መዝሙር 111። ብፁዕ ብእሲ ዘይፈርሆ ለእግዚአብሔር ወዘይፈቅር ትእዛዞ ፈድፋደ። ወይከውን ጽኑዐ ዘርኡ ውስተ ምድር። ትውልደ ጻድቃን ይትባረኩ። ክብር ወብዕል ውስተ ቤቱ ወጽድቁኒ ይነብር ለዓለመ ዓለም። ሠረቀ ብርሃን ለራትዓን በውስተ ጽልመት። መሐሪ ወመስተሣህል እግዚአብሔር ወጻድቅ አምላክነ። ብእሲ መሐሪ ወመስተሣህል ወኄር ወየዐቅብ ቃሎ በውስተ ፍትሕ ወኢይትሀወክ ለዓለም። ዝክረ ጻድቅ ለዓለም ይሄሉ ወኢይፈርህ እምነገር እኩይ። ጥቡዕ ልቡ ለተወክሎ በእግዚአብሔር ጽኑዕ ልቡ ወኢይትሀወክ ለዓለም እስከ ይሬኢ በጸላእቱ። ዘረወ ወወሀበ ለነዳይ ወጽድቁኒ ይነብር ለዓለም። ወይትሌዐል ቀርኑ በክብር። ይሬኢ ኃጥእ ወይትመዓዕ ወየሐቂ ስነኒሁ ወይትመሰው። ወተኀልቅ ፍትወቶሙ ለኃጥኣን። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።